ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣମାନେ ବି ବାଇଗନ୍ କଣ୍ହାକେ ନେଇକରି ଚିନ୍ତିତ ଅଛନ୍ ବେଲେ, ଆପଣଙ୍କର୍ ଲାଗି ଇ ଭିଡିଓଟା ନିହାତି ଆବଶ୍ୟକ ହେ। କାଁ କରି ବେଲେ ଆପଣଙ୍କୁ ଇ ଭିଡିଓରେ ଦୁଇଟା କେମିକାଲ ବାବଦରେ ବତା ହେଇଛେ, ଯେନ୍ଟା କି ଚାଷୀ ବ୍ୟବହାର କରି କରି 100% ରିଜଲ୍ଟ ପାଉଛନ୍, ଆଉ କଣ୍ହା ବି 90% ପୁରା କମି ଯାଉଛେ। ଭିଡିଓଟା 2 ମିନିଟ୍ ହେ, କିନ୍ତୁ ଯେନ୍ ମାନେ ବାଇଗନ୍ ଚାଷ କରସନ୍, ତାକର୍ ଲାଗି ବହୁତ ଉପଯୋଗୀ ହେ। ତ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଆମର୍ ଇ ଚ୍ୟାନେଲରେ ନୂଆ ଅଛନ୍, ତ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରି ନେଇଥିବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ନେଇଥିବେ, ଯେନ୍ଥିର୍ ଲାଗି ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ମାନେ ଅପଲୋଡ୍ କଲା ମାତ୍ରକେ ହିଁ ଆପଣଙ୍କର୍ ନିକେ ପହଞ୍ଚି ପାରବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ, ଯଦି ଆପଣଙ୍କର୍ ବାଇଗନ୍ ବାରିରେ ପ୍ରବଳ ମାତ୍ରାରେ କଣ୍ହା ଯାଉଛେ ବେଲେ, ଆପଣ ଇ ଦୁହି କେମିକାଲ ଭିତରୁ କେନ୍ସିଟା ଗୁଟେ ସ୍ପ୍ରେ କରିପାରବେ, ଯେନ୍ଥିର୍ ରିଜଲ୍ଟ 100% ଆସୁଛେ। ନମ୍ବର 1ରେ ସିଜେଣ୍ଟା କମ୍ପାନୀର ସିମୋଡିସ୍, ଯେନ୍ଟା ଆପଣ ଇ ଫଟୋରେ ଦେଖିପାରୁଥିବେ। ଇଟାକେ ଯଦି ଆପଣ ଢୋଲ୍ ପ୍ରତି 20 ml ହିସାବେ ୟୁଜ୍ କରୁଛନ୍ ବେଲେ, ଆପଣଙ୍କର୍ ବାଇଗନ୍ ବାରିରେ କେନ୍ସି ପ୍ରକାରର୍ କଣ୍ହା ଦେଖା ନାଇଁ ଯାଏ, ଆଉ ପୁରା 90% ରିଜଲ୍ଟ ଆସିଯିବା। ଆଜ୍ଞାମାନେ, ଆଉ ଗୁଟେ ଜିନିଷ୍ ଉପରେ ଆପଣ ଧ୍ୟାନ ଦେବାର୍ କଥା, ଯେନ୍ଥିର୍ ଲାଗି କି ଆପଣଙ୍କର୍ ବାଇଗନ୍ ପ୍ରବଳ ମାତ୍ରାରେ କଣ୍ହା ହେସି। ଯେତେବେଲେ ଆପଣଙ୍କର୍ ବାଇଗନ୍ ଭିତରେ ଅନାବନା ଲଟା ବୁଦା ମାନେ ହେଇଯାଉଛେ, ସେଟାକେ ଆପଣ ନିହାତି ଭାବେ ସଫା କରବେ, ନାଇଁ ହେଲେ ଆପଣଙ୍କର୍ ବାଇଗନ୍ କଣ୍ହାଟା ପ୍ରତିଦିନ ଏନ୍ତା ଯାଉଥିବା। କାଁ କରି ବେଲେ ଲଟା ବୁଦା ପ୍ରବଳ ମାତ୍ରାରେ ପୋକ ରହିଯାଏସନ୍, ଯେନ୍ଥିର୍ ଲାଗି ଗଛକେ ପୋକ୍ ଚଢ଼ବାର୍ ସମ୍ଭାବନା 90% ବଢ଼ି ଯାଏସି। ଆଉ ଯଦି ଆପଣ ଲଟା ଜୁଗୁଡ଼ାକେ ପରିଛା କରିଦଉଛନ୍ ବେଲେ, ଆପଣଙ୍କର୍ ଗଛକେ ପୋକ୍ ଚଢ଼ବାର୍ ସମ୍ଭାବନା କମି ଯାଏସି। ସେଥିର୍ ଲାଗି ଆପଣ ସବୁବେଲେ ଆପଣଙ୍କର୍ ଫସଲକେ ସଫା କରି କରି ରଖବେ। ଆଉ ଯଦି ଆପଣ ସ୍ପ୍ରେ କରବାର୍କେ ଚାହୁଁଛନ୍ ବେଲେ, ନମ୍ବର 2ରେ ଆପଣ ସ୍ପ୍ରେ କରିପାରବେ ଜିଭାଗ୍ରୋ କମ୍ପାନୀର ଅଲ୍ଟିମାୟାର, ଯେନ୍ଟା କି ଢୋଲ୍ ପ୍ରତି ଆପଣ 5 ml ଲେଖା ଦେଇପାରବେ। ଆଉ ଇଥିର୍ କେମିକାଲର ଗଲା ରିଜଲ୍ଟ 100% ଆସୁଛେ, ଯେନ୍ଟା କି ଆପଣ ଫଟୋ ଉପରେ ଦେଖିପାରୁଥିବେ। ଆପଣ ଯଦି ଇ କେମିକାଲକେ ବି ୟୁଜ୍ କରି ନଉଛନ୍ ବେଲେ, ଆପଣଙ୍କର୍ ବାଇଗନ୍ କଣ୍ହାଟା ପୁରା 100% କମିଯିବା, ଯେନ୍ଥିର୍ ଲାଗି ଆପଣଙ୍କୁ କେନ୍ସି ପ୍ରକାରର କ୍ଷତି ସହେବାର୍କେ ନାଇଁ ପଡ଼େ, ଆଉ ସବୁବେଲେ ଏନ୍ତା ଚକଚକିଆ ବାଇଗନ୍ ବାହାରୁଥିବା। ଆଜ୍ଞାମାନେ, ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ଆଉ ଯଦି ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ପ୍ରତିଦିନ ଦେଖବାର୍କେ ଚାହୁଁଛନ୍ ବେଲେ, ଆମର୍ ଚ୍ୟାନେଲକେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରି ନେଇଥିବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ନେଇଥିବେ, ଯେନ୍ଥିର୍ ଲାଗି ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ଆପଣଙ୍କୁ ପ୍ରତିଦିନ ପହଞ୍ଚି ପାରବା।